တမစ်ဇနီကောဘန်ဒီကစီခမနီယံယပနီယံဣဒာနီအတနောပုတိကံမံဘာတိတာမီဟံမာလာတင်ကြီးနာမအမဝိဇာတတ်ထာနံပါနာရှမ်းမဟာပတိတိနမ်ဆမ်နဂရီလေပြက်ကောင်မောဟောတိဟံဣဒာနီမန္တလာရာမီဓမ္မမာတာဝိဟာရေဝိဟာရာမီမမပိတာအဝိုက်ထောနာမမမမာတာဒွေအိန်နာမဟံဇာတိယဝိတာဝတ္တအမီဧကောစိထဘာဒံဧကောကနိထဘာဒံဒေသကနိထပဂိနီယောဟွန်တိတီဝီဓာတနံပါနာမမဝရဏဣဒနာဟံမန္တလေးနဂရေတေရဂုဗုဒ္ဓတကတိလာယံပညာဥက္ကနာမိဒီပလုံမာဒုတိယဘူမိယံပညာဥက္ကနာမိတိတ်တော်ဘာဒာယောဥက္ကနာမိမမဝိစာဘူမိယံကတမတိတ်တော်အင်္ဂလိတာတုတ်တန်တာပါဠိဘာသာယောဟွန်တိမမအာစရိယပါနာပါဠိဝါစကောအာယတမတုံဒရာလင်္ကာရောစာအင်္ဂလိတာဝါစကောအာယတမခေမာစာရောစာအာယတမဒေဇဝန္တောစာဓမ္မဗလာအိစပတ်ကောအာယတမဒုမနောစာတုတ်တန်တာအိစပတ်ကောအာယတမအိနကောစာဟွန်တိအင်္ဂလိတာဝါဒာပြိနန္တိတာဂါယနေစေဝကဘကရဏေစာနေဝိထစ္စာတယPhD ဥပတိပရိယောတာနာဟောမိတတမဟံဒရဂုဗုဒ္ဓတကတိလာယံပညာဥက္ကနာမိဟံအတနောပဋိကံမံတုဏန္တိနာဘဟုပကရောဘန္တိတပိတ္တတခိတာဝန္တု